ལ་དྭགས་ཌི་ཇི་ཊལ་ནེཊ་ཝརཀ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ད་ལ་ནི་བུད་ཁན་ནི་ལ་དྭགས་སི་གནས་ལུགས་ཀུན་དང་པོ་ང་པད་མ་རོན། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནེ་དང་སྤེལ་མཁན་མི་ཌི་ཡ་བུ་ལེ་ཊིན་ནང་བཞིན་གླེ་རྫོང་ངི་ནང་ང་ནད་པ་སོ་མ་72དང་ཀར་གིལ་རྫོང་ངི་ནང་ང་ནད་པ་སོ་མ་བདུན་ནི་ངོ་རྟགས་ཆ་ཅེས་དང་མཉམ་པོ་ད་ལ་དྭགས་དབུས་གཞུང་མངའ་སྡེ་ནང་ང་བསྡོམས་ཀོ་བིཌ་19ནི་ནད་པ་1195ཚུགས་པ་སླེབས་ཏེ་ནོག། མི་ཌི་ཡ་བུ་ལེ་ཊིན་ནི་ནང་ང་བཤད་མཁན་ནང་བཞིན་གླེ་CMO ལས་ཁུངས་ལ་NCDC ལྡི་ལི་ནེ་སེམ་པལ་བརྒྱད། རེ་པིཌ་ཨེན་ཊི་ཇེན་ཊེསྚ་བརྒྱུད་དེ་སེམ་པལ་12། ཆུ་ཤོད་ཀོ་བིཌ་བརྟག་དཔྱད་གཙོ་གནས་ནེ་སེམ་པལ་48། དི་ཧར་བརྟག་དཔྱད་གཙོ་གནས་ནེ་སེམ་པལ་གསུམ་དང་ཊུ་ནེཊ་བརྒྱུད་དེ་སེམ་པལ་གཅིག་གི་ནང་ང་ཀོ་རོ་ན་བྷའི་རས་ནད་འབུ་སྦྱར་ཏེ་ཡོད་མཁན་ནི་ངོ་རྟགས་སོང་སྟེ་ནོག། ཨིན་ན་ཙོགས་ལ་ཀར་གིལ་རྫོང་ངི་ནང་ང་རེ་པིཌ་ཨེན་ཊི་ཇེན་ཊེསྚ་བརྒྱུད་དེ་སེམ་པལ་བདུན་ནི་ནང་ང་ཀོ་རོ་ན་བྷའི་རས་སི་ནད་འབུ་སྦྱར་ཏེ་ཡོད་མཁན་ནི་ངོ་རྟགས་སོང་སྟེ་ནོག། མི་ཌི་ཡ་བུ་ལེ་ཊིན་ནི་ནང་ང་བཤད་མཁན་ནང་བཞིན་དང་གླེ་རྫོང་ནེ་ཀོ་བིཌ་19ནི་ནད་པ་23དང་ཀར་གིལ་རྫོང་ངི་ནང་ང་ནད་པ་27རྒྱལ་ཏེ་ནོག། དག་སེ་རིང་ལ་ལ་དྭགས་དབུས་གཞུང་མངའ་སྡེའི་ནང་ང་བསྡོམས་མི་ཟླ་1195ལྷག་ཟ་མ་སྨན་དཔྱད་ཀུན་འགྲུལ་ལེན་ཡོད་དེ་ནོག། ལ་དྭགས་སི་ནང་ང་འི་ནད་ཡམས་སི་བཞག་སྟེ་དག་ས་ཚུགས་པ་མི་ཟླ་60རག་ཞིག་གྲོངས་ཚར་ཏེ་ནོག། ཕྱོགས་གཞན་ཞིག་ནེ་གཞུང་རྩིས་གྲ་སྒྲིག་པའི་ཕྱོགས་ནེ་ཀོ་བིཌ་19ནི་ནད་ཡམས་སི་འགོག་ཐབས་ཀུན་ཚིར་ནང་བཞིན་ལག་ལེན་ནི་ནང་ང་ཁྱོང་བ་འཇིག་དང་ནོག། གླེ་རྫོང་དཔོན་ས་ཅིན་ཀུ་མར་རི་གསར་སྤེལ་པ་ཀུན་དང་མཉམ་པོ་ཞལ་ཏ་སལ་ལེན་ཅིག་ཨན་ལོག་ལྔ་པ་ཨོག་ཊོ་བར་ཚེས་1ནེ་ཕར་ལ་ལག་ལེན་ནི་ནང་ང་ཁྱོངས་ཏེ་ནོག། ཨིན་ན་དུས་ལ་ཁོང་ངི་བག་སྟོན་ནི་ནང་ང་མི་ཟླ་100སང་མང་ང་འཛོམས་ཅེས་སི་རང་དབང་མེད་མཁན་ཀུན་ཡང་སྐྱར་ལྡབ་པ་མཛད་དེན་ཅིག། ཀོ་བིཌ་19ནི་འགོག་ཐབས་སི་ཕིའ་འི་SOP མཛད་དེ་ཡོད་མཁན་ཀུན་ནི་རྒྱབ་འགལ་ཆེན་ཡོད་མཁན་ནི་སྐོར་ལ་ཧྲུག་ཞི་འབྱོར་མཁན་ནི་སྐོར་ལ་བཤད་ད་མཛད། ཡང་SOP རྒྱབ་འགལ་མཛད་མཁན་ཀུན་ལ་ཚིར་ནང་བཞིན་ལས་སི་ཧྲུལ་ཅེས་ཨིན་ཟེར་ཏེ་སྤང་པོ་ད་མཛད་ཏོག། ཨིན་ན་དུས་ལ་ཁོང་ངི་འི་ཙོགས་སི་མི་མང་འཛོམས་དུས་འདེམས་བསྐོའི་ཕིའ་ལས་འགུལ་ཧྲུལ་ཅེས་སི་པ་ལེཊ་ཕོརམ་ཞིག་གྱུར་མ་དགོས་མོལ་ཏེ་ཤང་སྐུལ་ལ་མཛད། हुआ है और मुझे जो सुनने में आ रहा है कि शादियों के लिए SOPs के हिसाब से 100 लोग अलाउड हैं, बट 500-500, 600-600 लोग पार्टिसिपेट कर रहे हैं। मुझे इसका एविडेंस भी मिला है दो तीन शादियों का। उनके खिलाफ FIR लग रही है, जो ऑर्गेनाइजर्स हैं, जो कंसर्न्ड हैं। और आपको ये पता है कि चूंकि इलेक्शन का भी टाइम है, model code of conduct in force है, साथ ही साथ जो कोविड का टाइम है, तो SOPs आपको मेंटेन और उसको फॉलो करना है, कैसे भी जो भी गाइडलाइंस इशू हुए हैं। और इसका वायलेशन जैसे होगा, कंसर्न्ड जो हमारे नायब तहसीलदार, तहसीलदार या जो कंसर्न्ड SHO हैं, वो एक्शन आपके खिलाफ लेंगे। तो सभी से एक बार रिक्वेस्ट है कि जो दो तीन मेरे नॉलेज में आए हैं, उनके खिलाफ एक्शन होगा। अगर आप चाहते हैं कि उन चीज़ों से बचना है, तो आप जो परमिसिबल लिमिट है, आप उसको केवल फॉलो करें, अननेसेसरी भीड़ ना बढ़ाएं और हमारा सहयोग करें। ऐसा इसलिए हम करते हैं ताकि कोविड ना फैले, क्योंकि कोविड हमारे लिए जो है अभी भी प्रायोरिटी है, इलेक्शन भी प्रायोरिटी है, दोनों, कि कोविड जो केसेस बढ़ रहे हैं उनको कैसे कम किया जाए। तो वो सभी से रिक्वेस्ट है कि वो ना करें। ལ་དྭགས་རང་སྐྱོང་ཚོགས་པ་དྲུག་པའི་ཕིའ་ཨམ་ཨཱ་དམི་པར་ཊི། བྷ་ར་ཏི་ཇན་ཏ་པར་ཊི། ཨིན་ཌི་ཡན་ནེ་ཤ་ནལ་ཀོང་རེས་དང་ཨིན་ཌི་པེན་ཌེནཊ་རེ་ལྟོས་པ་གུན་ནི་རང་སྐྱོང་ཚོགས་པའི་ས་གནས་26གི་ཕིའ་རང་རང་ངི་མིང་གུན་སྐངས་ཏེ་ཨིན་པིན། དེ་རིང་རེ་ལྟོས་པ་གུན་ནི་མིང་ལོགས་ཏེ་ལེན་ཅེས་སི་སྟིང་མཇུག་གི་ཞག་ཚང་ཅེས་དང་མཉམ་པོ་ད་ཨམ་ཨཱ་དམི་པར་ཊི་རེ་ལྟོས་པ་19། BJP དང་ཀོང་རེས་སི་རེ་ལྟོས་པ་26 དང་ཨིན་ཌི་པེན་ཌེནཊ་རེ་ལྟོས་པ་23 ཐེ་ཏེ་བསྡོམས་རེ་ལྟོས་པ་94 འདེམས་བསྐོའི་འགྲན་བསྡུར་ལ་བཞེངས་ཤེས་ཨིན་ནོག། རྫོང་ངི་ཀོང་རེས་ཀ་མི་ཊི་གླེ་ཕྱོགས་ནེ་དེ་རིང་ཨང་གྲངས་14ཅན་ནི་འདེམས་བསྐོའི་ཁ་ཆད་དེ་ཐོ་སྤེལ་ལ་མཛད་དེ་ནོག། ཀ་ཁྲོ་ཨང་དང་པོའི་ཀ་སིགས་ཤེ་ཌུལ། ལ་དྭགས་དབུས་གཞུང་མངའ་སྡེ་དང་རང་སྐྱོང་ཚོགས་པའི་བར་ལ་མཐུན་འབྲེལ། བོ་ཊིས་ཀ་ཏིག་རྩ་ཁྲིམས་སི་ལེའུ་དྲུག་པའི་ནང་བཅུག་ཅེས་དང་ལས་སྣ་སོགས་ཐེ་ཏེ་ནོག། འི་སྐབས་ལ་དྭགས་ཊེ་རི་ཊོ་རི་ཡལ་ཀོང་རེས་སི་ཁྲི་པ་སྐུ་ཞབས་ངག་དབང་རིག་འཛིན་ཇོ་ར། རྫོང་ངི་ཀོང་རེས་ཀ་མི་ཊི་ཁྲི་པ་དང་ལས་བྱེད་པ་གུན་བཞུགས་ཏེ་ཡོད་པིན། དེ་རིང་ང་ཞའི་ཀོང་རེས་པར་ཊིའི་འདེམས་བསྐོ་སི་ཆེད་དོན་པོ་མི་མང་སི་ཀ་ངེ་སང་གུ་ཏེ་ཕབ་ཅེན། ཨིན་མེ་ན་ཚང་མ་སང་གཙོ་ང་ཏང་ལ་དྭགས་སི་མི་མང་སི་ཐུགས་འདོད་ནང་བཞིན་རྩ་ཁྲིམས་བརྒྱུད་དེ་ང་ཏང་ལ་དྭགས་ལ་སྲུང་སྐྱོབ་སིགས་ཤེ་ཌུལ་ལི་ཐད་དེ་བོ་ང་ཞའི་བོར་ཏེ་ཡོད། དེ་ནེ་དེ་སྟིང་ནེ་ང་ཏང་ཨ་ལག་ཨ་ལག་སེག་ཊར་རི་སྐོར་ལ་སྤེ་ར་བཏང་སོ། དེ་ན་གཙོ་བོ་ང་ཏང་ཡོན་ཏན་ཁམས་བདེ། ཡོན་ཏན་ནང་ཁམས་བདེ་གཉིས་ཀ་མ་ཁག་ཅན་ཨིན་ནོག་ཞུ། ལ་དྭགས་ཙོགས་སི་ཡུལ་ཀ་བོའི་ནང་མི་གྲངས་ཀ་མ་ཉུང་ངུན་ཡོད། ང་ཏང་ཡོན་ཏན་ནི་མཐོ་སློབ་པོ་ད་རུང་མ་ཅོ་ག་ཉན་ཅེ་ནོག་ཞུ། དག་ས་ང་ཏང་རྒྱབ་བ་མི་ནུག། 77འདུག་ག་ལེ། དག་ས་ལི་ཊེ་རེ་སི་རེཊ་པོ་77འདུག་ག་ལེ། ཇམ་མུ་ཁ་ཤུ་ལི་ནང་ང་ཏང་སྔན་ལ་ཡོད་ཟ་ན་ནམ་བར་གསུམ་པ་བཞི་པའི་ཀ་ཡོང་པིན། ཡོང་ང་མ་ཐད་པོ་ཚོར་རག། ང་ཏང་ཨི་ཟུག་ཇ་ག་ཅིག་ནང་སོ་ནོག་ཞུ་ཀ་རུ་ང་ཏང་ས་ཆ་མཐོན་པོ་མི་ཚེ་མ་སྡུག་བསྔལ་ཅན་ནང་མ་ཅི་ཟེར་ཞིག་ང་ཏང་སྐལ་ལ་ཅན་དེ་ཨིན་ནིན་ཅིག་དང་ཡོན་ཏན་ནི་ཀ་ཨི་བུད་ཀ་ནི་ལོ་མང་པོའི་ནང་ང་ཏང་མ་རྒྱལ་ལ་སྣང་བ་སལ་ཏེ་ཡོན་ཏན་ནི་ང་ཏང་མཐོ་སློབ་པོ་རྒྱལ་ལ་ཅོས། དེ་རིང་སང་ལོ་15 20 སྔན་ལ་ངེ་ཞང་ཐུགས་རྒྱུས་ཡོད་ན་ཡོན་ཏན་ནི་ང་ཏང་ཐོ་ལོ་དུ་མ་སྐྱོ་མོ་ཏེ་ན་ཆོག། ཏེ་བོའི་ནང་ཏེ་ནེ་NGO སིག་མོ་ལང་ཅུག་བརྒྱུད་དེ་ང་ཏང་ན་ཌི་པཱརޓ་མེནཊ་ནི་ཨོཕི་སར་ཚང་མ་འཛོམས་ཏེ་ཏེ་ནེ་ང་ཏང་པེ་རེནཊ་ཚང་མ་འཛོམས་ཏེ་ཨི་ནི་ཤེ་ཊིབ་ང་ཏང་ཧྲུལ་པ་ཏེ་བོའི་ཀ་ན་ང་ཏང་དེ་རིང་ལི་ཊ་རེ་སི་རེཊ་པོ་མ་རྒྱལ་ལ་སོང་སྟེ་ནོག་ཞུ། ད་རུང་ང་ཏང་ཅོ་ཅེས་སི་གུན་ཇ་ཤ་ཡོད་དེ་ནོག་ཞུ། UT ཁྱོངས་སེ་འདུག། ལེ་ཀིན་ཨབ་སར་ཁ་ཅིག་ཧྲུལ་འདུག་ཞུ། ཨབ་སར་མི་མང་སི་འདོད་པ་ཁོང་ནི་འདོད་པ་འདོད་པའི་ནང་བཞིན་ཅོ་ནོག་ཟེར་ན་ཅོ་མ་ར་ཁོ་རང་ཐད་པ་ཅོ་ནོག་ཞུ། ཏེ་ཕི་ཡོང་བོ་ཅི་གོས་ས་ནོག་ཟེར་ན་ལེ་ཡོང་བོ་ང་ཏང་ཡི་རང་སྐྱོང་ཚོགས་པ་ཡི་ནང་དབང་ཆ་བཅུག་སེ། ཨབ་སར་ཚང་མ་རང་སྐྱོང་ཚོགས་པའི་ཡོག་ག། ཅི་ཟེར་ན་རང་སྐྱོང་ཚོགས་པ་ན་མི་མང་སི་འཐུས་མི་ནོག་ཞུ། མི་མང་སི་ཐུགས་འདོད་དང་ཞུ་ཧྲུལ་ཅེས་ནོག་ཞུ། ཡར་རྒྱས་གོང་འཕེལ་བོ་མི་མང་སི་ཅི་རྩ་བ་ཡོད། མི་མང་སི་ཅི་རེ་བ་ཡོད། ཏེ་བོའི་ནང་བཞིན་ལ་ཧྲུལ་གོས་ཟེར་ཞུ། སོང་པ་སང་ངས་ཏེ་ན་ཞུན་ཨི་བོའི་ནང་ད་རུང་ང་ཏང་ཁོབ་ཅོ་ཅེས་སི་གོ་སྟོན་འདུག་ག་ཞུ། ཏེའོ་ཕི་ཡ་ཀོང་རེས་པར་ཊི་སྐེ་རག་ཆབ་ཆག་ལམ་སྟེ་ང་ཞ་བིང་ཅེན་ཞུ། ཏེ་ཚང་མ་ཇུ་ཐུགས་རྗེ་ཆེ་སྤེ་ར་ང་པོ་སྤེ་ལི། ཨོག་ཊོ་བར་རི་ཚེས་ 4འི་ཞག་ག་པྲེས་ཀླབ་གླེ་ཕྱོགས་ནེ་ཚོགས་པ་ཞིག་པོ་ད་མཛད་དེ་ཀ་མི་ཊི་སོ་མ་ལྡམ་མ་མཛད་དེ་ནོག། ཨིན་ན་དུས་ལ་ཁྲི་པ་ཟུར་པ་དངོས་གྲུབ་བསྟན་འཛིན་ནེ་པྲེས་ཀླབ་བརྒྱུད་དེ་ལས་སི་སྒྲུབ་ཁན་ནི་སྐོར་ལ་ཤད་ད་མཛད་དོ། ཀ་མི་ཊི་སོ་མ་ལྡམ་ཁན་ནི་ཁྲི་པ་བསྟན་འཛིན་བདེ་གསལ་ལི་དབུ་བཞུགས་སི་ནང་ང་ནི་སར་ཧུ་སེན། རིག་འཛིན་རྣམ་རྒྱལ། བདེ་སྐྱིད་སྒྲོལ་མ། ཕུན་ཚོགས་དབང་མོ་དང་འཇིགས་མེད་འཇམ་དཔལ་གུན་ལྡམ་མ་མཛད་དེ་ནོག། དེ་རིང་BJP ཡིག་ཚང་ངི་ཀ་གཙོ་གཞུང་ངི་བང་མཛོད་དི་བློན་པོ་གཞོན་པ་ཨ་ནུ་རག་ཐ་ཀུར་རི་གསར་སྤེལ་ཚོགས་པ་ཞིག་པོ་ད་མཛད། ཨི་ཏུས་བང་མཛོད་དི་བློན་པོ་གཞོན་པའི་BJP ལས་ཁག་གུན་ནི་སྐོར་ལ་འཕྲོས་ཐུག་ག་མཛད་དེ་ཅིག། གཙོ་གཞུང་ངི་ཕྱོགས་ནེ་བ་ཇེཊ་ཨེ་ལོ་ཀེ་ཤན་ཆ་ཁན་གུན་ནོན་ལེབ་སེ་བལ་ཨིན་ཁན་ནི་སྐོར་ལ་ཤད་ད་མཛད། ཨི་ཚོགས་པའི་ནང་ང་ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ། J&K སི་ཊེཊ་སེ་ཀེ་ཊ་རི་ཨ་ཤོག་ཀོལ་དང་BJP ཌིས་ཊྲིཀ་པྲེ་སི་ཌེནཊ་ངག་དབང་བསམ་གཏན་གུན་ནང་བཞུགས་ཏེ་ཡོད་པིན། Engineering college, medical college, central university, skill development institute, training centres, telemedicine, ये सब दिखाता है कि केंद्र सरकार, भाजपा सरकार, मोदी सरकार लेह लद्दाख के विकास के लिए समर्पित है। LAHDC की अगर मैं बात करें, हिल डेवलपमेंट काउंसिल की बात करूं, ऑटोनॉमस हिल डेवलपमेंट काउंसिल की, इसको लेकर भी जो एग्जीक्यूटिव पावर्स है वो भी काउंसिल्स को और दी जाए, जो आपकी समय समय से मांग थी वो भी हम कर रहे हैं। यहां तक कि जो आपका बजट मात्र 55 करोड़ था, only 55 crore used to be the budget, it has been raised five times. 55 crore से बढ़ाकर इसको 232 करोड़ रुपया बजट कर दिया गया। और जो फंड्स आपको मिलते हैं वो नॉन लैप्सेबल हो, यानी कि इस वित्तीय वर्ष में आप पैसा ना खर्च कर पाए। देखिए, मैं पहाड़ी राज्य से आता हूं, मुझे पता है 6 महीने तो ऐसे निकलते हैं कि हम ना सड़कें बना पाते हैं, ना नाली बना पाते हैं, ना कुछ और काम कर पाते हैं। बहुत मुश्किल होता है। कई बार तो मैन पावर भी जो कई दूसरे राज्यों से यहाँ पर काम करने आती है, वो भी काम करने के लिए राजी नहीं होती। तो चिंता ये है कि जो उस साल का पैसा वो खर्च नहीं हो पाता, तो वापस कहीं ना चला जाए, तो उसको नॉन लैप्सेबल बनाया गया ताकि वो अगले साल भी उसका उपयोग हम लोग कर सकें। ये एक बड़ा कदम है, ये भी साथ में किया गया है। और constituency development fund, ये भी पांच गुना इसमें वृद्धि की गई। तो जो भी चुना हुआ प्रतिनिधि होगा उसके पास ज्यादा पैसे होंगे। और अब तो 15th finance commission की रिपोर्ट आएगी तो उससे और सुधार आपका उसमें भी हो जाएगा। तो ये सारी चीजें जो है हमने उसी में किया है। སྟིང་མཇུག་པའི་ཀ་གཙོ་གཞུང་ངི་བློན་པོ་གཞོན་པའི་འདེམས་བསྐོའི་མོ་ཊོར་འཁོར་ལོ་གུན་ན་ཕྱག་དར་བསྟན་ཏེ་ལམ་བཅོ་མཛད། भारत माता की जय। भारत माता की जय। भारत माता की जय। भारतीय जनता पार्टी जिंदाबाद। भारतीय जनता पार्टी जिंदाबाद। भारत माता की जय। वंदे मातरम। 26 पार, 26 पार। བི་ཇེ་པི་ཀུན་རྒྱམ་ས་གནས་སི་ལས་བྱེད་པ་རྒན་པ་བསྟན་འཛིན་རྡོ་རྗེ་གླེ་ནང་ང་གསར་སྤེལ་ཚོགས་པ་ཞིག་པོ་དང་མཛད་དེ་བི་ཇེ་པི་ནང་ནས་དགོངས་ཤོག་སལ་མཁན་ནི་སྐོར་ལ་ཁྱབ་བསྒྲགས་མཛད་དེ་ནོག། ཁོང་ངི་ཀུན་རྒྱམ་ས་གནས་སི་ནང་ང་ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་ཕི་ཡ་སྡེ་ཕྱོགས་ནས་རེ་ལྟོས་པ་རྒན་པ་མེན་ཌེཊ་མ་སལ་ལ་རེ་ལྟོས་པ་སོ་མ་ཞིག་ག་མེན་ཌེཊ་སལ་མཁན་ནི་ཀ་རྩོད་པའི་ཚུལ་ལ་དགོངས་ཤོག་སལ་ཏེ་ཡིན་པིན་མོལ་ལ་མཛད། དག་ས་ཚུགས་པ་བྷ་ར་ཏི་ཡ་ཇན་ཏ་པར་ཊི་ནང་ལོ་15ཐལ་ཞིག་ང་འདུག་སྤིན་ཡ་ལེ། ལོ་15ཐལ་ཞིག་འདུག་སྤིན་ནང་དེ་ནང་ཁོ་ངས་ཨེས་ཨེ་ཡུ་ཝ་མོར་ཆ་པྲེ་སི་ཌེནཊ་ལ་ཅོས་སྤིན་ལེ། ཨེས་ཨེ་མན་ཌལ་ཀེ་ཤར་ཀུན་རྒྱམ་ཧལ་ཀེ་ན་ལ་ཅོས་སྤིན་ལེ། དེ་ནས་དག་ས་པྲེ་ཟེནཊ་ང་ལེ་ཌིས་ཊྲིཀ་ན་སེཀ་ཊ་རི་ཡིན་ཡ་ལེ། དེ་ནས་དྲང་པོ་མ་ཟེར་སྤེ་དག་ས་ཡོང་ཆ་ཤ་ནས་6LHDC ཨི་ལེག་ཤན་ནི་ཕི་ཡ་མ་མན་མཁན་ཅིག་ཆ་རུག་ཡ་ལེ། དག་ས་དྲང་པོ་མ་ཟེར་སྤེ་མི་ངུན་འུ་ཟུག་མི་རི་ཡ་མེན་ཌེཊ་བཏང་འདུག་ཀའོ་ཁྱེད་དེ་ནང་དག་ས་བྷ་ར་ཏི་ཡ་ཇན་ཏ་པར་ཊི་ན་ཇན་ཌ་ཅིག་ཁུར་ར་མ་མཐོང་ཡ་ལེ། དྲང་པོ་མ་ཟེར་སྤེ་ངའང་དྲང་པོ་མ་ཟེར་སྤེ་རི་ཟིག་ནེ་ཤན་བོ་ང་བཏང་ཅེས་སི་ཤོག་མི་རག་ལེ། རི་ཟིག་ནེ་ཤན་དོ་ཏ་རིག་ག་འཇམ་དབྱངས་ས་བ་ཕུལ་པིན། ཌིས་ཊྲིཀ་པྲེ་སི་ཌེནཊ་ནང་ཕུལ་པིན་ཡ་ལེ། ང་རི་ཟིག་ནེ་ཤན་བཏང་ཅེས་སི་ཕི་ཡ་ཤོག་མི་རག། སེལ་ཕིཤ་ཡང་མན་ཁི་ང་མེན་ཌེཊ་ཐོབ་བ་མི་རུག། དེ་ཕི་ཡ་ང་རི་ཟིག་ནེ་ཤན་བཏང་ངས་ཟེར་མ་ནེ་ཟེར་ར་མེད། རི་ཟིག་ནེ་ཤན་ངས་ཨི་ཕི་ཡ་བཏང་སྟེ་ལེ་ཀི་ཨི་ཟུག་མི་ཇེ་མེན་ཌེཊ་བཏང་འདུག་ཀའོ་ཁྱེད་དེ་ནང་དག་ས་ཚུགས་པ་ཇན་ཌ་ཞིག་ལག་པའི་ནང་ཁུར་ར་མ་མཐོང་ཡ་ལེ། ཀའོ་ཡུ་ཝ་མོར་ཆ་ཊིམ་མི་ནང་ཁུ་ཨ་མཉམ་པོ་འགྲུལ་ལ་མ་མཐོང་ཡ་ལེ། བདེན་པ་རང་ངེ་སང་སི་ནི་ཡར་ཞིག་ཡོད་པས་ན་ང་ཐད་དེ་ནང་རི་ཟིག་ནེ་ཤན་ནང་བཏང་ཅེས་མེད་རག། ང་ཁོ་མཉམ་པོ་མཉམ་པོ་ལ་སང་ཅོ་ཅེས་རག་ཡ་ལེ། དེ་ནས་དག་ས་བདེན་པ་རང་ཨ་ཞང་ཌི་ཨེམ་གྲོངས་མཁན་བཞུགས་བཞུགས་ཚུགས་པ་ངའི་སྙིང་ནང་ལ་ཅོས་པིན་ཡ་ལེ། དེ་ཊའིམ་མི་ཁ་ང་རང་མེན་ཌེཊ་བཀང་ཅེས་སི་ཕི་ཡ་པེ་ནེལ་ལི་ནང་མིང་ཅིག་ཡང་མ་བཏང་སྤིན། ཨི་ཧོ་ནེས་ཊི་ངེ་ན་ཡོད་ཡ་ལེ། ཨ་བི་ཏག་མ་ནེ་མ་བཏང་སྤིན་ཡ་ལེ། ངས་པེ་ནེལ་ལི་ན་ལིསྟ་བིལ་ཀུལ་མ་བཏང་སྤིན་ཡ་ལེ། ང་མ་སྐྱོ་མོ་སོར་བྷ་ར་ཏི་ཡ་ཇན་ཏ་པར་ཊི་སི་ཊེཊ་པྲེ་སི་ཌེནཊ་འཇམ་དབྱངས་ཚེ་རིང་རྣམ་རྒྱལ་ལེ་པར་སོ་ན་ལི་ཁོ་རང་ང་ཞི་ཨ་ཟུག་གི་ཀ་ཀོན་སི་ཊི་ཊུ་ཨེན་སི་ནང་ནས་ཁྲི་ལེ་ནོར་བུ་རྒྱམ་ཆི་ང་མེན་ཌེཊ་བཏང་། ང་ངན་ལ་པ་ཏ་ཡོད་པིན་ཡ་ལེ། ཁོ་ཀོ་རོ་ན་པོ་ཟི་ཊིབ་ཡོང་སང་ངན་ལ་པ་ཏ་ཡོད་པིན་གྱི་མེན་ཌེཊ་ཁོ་བཏང་ནོག་ཟེར་མཁན་པོ་ལེ། ཨ་སི་ལི་ཁྲི་ལེ་ནོར་བུ་རྒྱམ་ཆིང་ཁྱེད་དེ་ནང་ཁོ་ང་སཔོར་ཊ་ཡོད་པིན། ངས་འཇམ་དབྱངས་ངོ་ཁྲིད་དེ་ཁྱེར་པིན་ཡ་ལེ། ཀི་འཇམ་དབྱངས་ངོ་ཁྲིད་དེ་ཁྱེད་དེ་ནང་ཁྲི་ལེ་ནོར་བུའི་ལོ་ཨ་ཅོ་བསྟན་འཛིན་ན་མ་ད་ཛ་འཇམ་དབྱངས་ལེ་ཇུ་ཇུ། ཁོ་ང་ཞིག་ཟམ་ཟམ་ཟམ་ཅིག་ང་ཞིག་ཨ་ཞང་ངོ་ནས་ཕི་ཡ་མ་ད་ཅོས་ཏེ་ནོག་ཡོ་པུ་ར་ལོ་ལེ། དེའི་སྟེང་ནས་འཇམ་དབྱངས་ཁོ་ཅི་མོ་ཊི་ཝེཊ་ཅོས་ག་ཟུག་ཞིག་ཅོས། སྡིག་པ་རེ་ཁོ་རང་མ་ནེ་ཚོགས་པའི་ནང་དབུ་སྐྱོང་ཅིག་ཚུལ་ལ་བཞུགས་ཏེ་ནོག་ལེ། ཝའི་ཌི་ཨེ་ན་པྲེ་སི་ཌེནཊ་བཞུགས་ཏེ་ནོག། ངའི་མི་མང་ངོ་ན་ཨིན་ན་ཟེར་རེད་ཡ་ལེ། ཁྱི་ཁོ་ཚོགས་པའི་ནང་དབུ་སྐྱོང་ཅིག་ནོག། ང་ཏང་ལགས་ཡར་རྒྱས་ཅོ་ཅེས་སི་ཕི་ཡ་ཚང་མ་ཨ་ཅོ་ནོ་སིར་སོ་སོའི་ཕི་ཡ་འདུག་ཅེས་མ་ཁག་ཅན་ནོག། ཁོ་སྡིག་པ་རེ་ཚོགས་པའི་ནང་ནས་ཕིངས་ཏེ་ཁྱོངས་སེ་ཧྲི་དི་ན་ཁྱོངས་སེ་ནོག། ཧྲི་དི་ན་ཐོ་རེ་འུ་ཟུག་མི་ཅིག་དགོས་སོ་ནོག། ཀའོ་ཁ་ཏང་ཟེར་དགོས་མཁན་ཅིག། ཀའོ་ཁ་ཏང་ཨ་པོ་ཟི་ཤན་ན་སྤེ་ར་བཏང་ཉན་མཁན་ཅིག། ཀའོ་ཁ་ཏང་འུན་ཅ་སྤེ་ར་ཡོང་ཅ་མ་ན་ལེ། ཅི་ལེ་ཊར་ཞིག་ཡོད་ན་མུབ་ཆ་ན་ཅི་ལ་སེ་དོན་ཚན་ན་ཀོན་སི་ལར་རེ་ལ་སེ་ན་ཅི་དོན་ཚན་ན་ལ་ཞིག་ཆ་འགྲོ་ཅི་ཞིག་ཅོ་དགོས་ཤེས་འགྲོ་ཡུལ་ལི་ཌི་མཱནཌ་ཅི་ཞིག་ཡོད་འགྲོ་དེ་སྔོན་100%ཨབ་ལི་ཀེ་ཤན་ཁོང་ངོ་ན་སི་ཨི་སི་ངོ་ན་ཨི་སི་སུ་ཞིག་འཕྲོད་བཅུག་སེ་ན་ཟ་བར་དསྟ་སྤེ་ར་བཏང་དགོས་སོ་ནོག་ཡ་ལེ། ད་བདེན་པ་ན་ཁོ་ཙོགས་ཤིག་ཁྱོངས་ཏེ་མ་ནེ་ང་མ་ཨབ་སོས་སོང་སེ་ཡ་ལེ། དཀོན་མཆོག་ང་ཞ་མ་ནེ་མེད་མཁན་ཙོགས་སོང་། ཨི་ཙམ་ལོ་15ལ་ཅོ་ཅེས་པོ་ཆུའི་ནང་སོང་ཟེར་མཁན་པོ་ང་མ་སྙིང་ནང་སྐྱོ་མོ་རག་ཡ་ལེ། བ་ཀི་ང་སེལ་ཕིཤ་མ་ནེ་མན་གི་མེན་ཌེཊ་མ་བཏང་ན་ང་བིངས་ཏེ་ཡོང་། ངས་ཉེ་ཞ་ངོ་ན་ཨིན་ན་ཞུས་ཏེ་ཡ་ལེ། ཐུགས་རྗེ་ཆེ། ཉེ་ཞ་ཚང་མས་ཨི་ཀ་སྐྱོད་ཅེས་པོ། ཨོག་ཊོ་བར་རི་ཚེས་3དང་4ཞག་ཀུན་ལ་ལ་དྭགས་མའུན་ཊེན་བའིཀ་གི་དགའ་སྟོན་རྩི་མཛད་དེ་པིན། ཨི་དགའ་སྟོན་ནི་ནང་ང་ཀི་ལོ་མི་ཊར་1.5ལྷག་ཙམ་མི་རིང་ངི་ཌའུན་ཧིལ་རེས་དང་ཊེ་རེན་མའུན་ཊེན་ནི་འགྲན་བསྡུར་སོང་སྟེ་པིན། ཨི་འགྲན་བསྡུར་རི་ནང་ང་ཕེ་ཟལ་ཝ་ནི་ཨང་དང་པོ། གོ་ཏམ་ཏའོ་ཌེ་ཨང་གཉིས་པ་དང་ཨུ་རྒྱན་སྐལ་ལྡན་ཨང་གསུམ་པ་བིངས་ཏེ་ནོག། སྟིང་མཇུག་གི་ཞག་ག་མཛད་སྒོ་ཞིག་གྲ་སྒྲིག་མཛད་དེ་ཐུགས་ཁག་ལེན་མཁན་དང་ཨང་རིམ་ལོན་མཁན་ཀུན་ལ་སྐོར་གཡེང་ལས་ཁུངས་སི་ངེས་སྟོན་པ་ཀུན་མཛེས་ཨང་མའི་ལག་ཁྱེར་ཀུན་བགོས་ཏེ་སལ་ཏོག། ཞག་གཉིས་སི་མའུན་ཊེན་བའིཀ་དགའ་སྟོན་ལ་དྭགས་གཞུང་ངི་སྐོར་གཡེང་ལས་ཁུངས་ཨལ་ཊོ་དང་ཨན་ཨེགས་པི་ལོར་གུན་ནི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། ཨི་སྐབས་ལ་དྭགས་མའུན་ཊེན་དགའ་སྟོན་ནི་སྐོར་ལ་ཨལ་ཊོའི་ཁྲིད་པ་ཚེ་བརྟན་དབང་ཕྱུག་གི་ཤད་ད་མཛད། ཨིན་ན་གུན་དང་ཉམ་པོ་ཏ་ལ་ནེ་བུད་ཀ་ནེ་ལ་དྭགས་སི་གནས་ལུགས་གུན་ཐོན། སྟིང་མཇུག་པའི་ཀ་མི་མང་ཚང་མ་ལ་ཞུ་བ་ཁག་ཅན་ཅིག་དང་དེ་རིང་ང་ལ་དྭགས་སི་ནང་ང་ཀོ་བིད་19ནི་ནད་ཡམས་རྒྱས་སེ་ཡོད་ཁན་བོ་ནང་ངི་ནང་ང་བོར་ཏེ་མི་མང་ཚང་མས་གཞུང་ངི་སྒྲིག་ཁྲིམས་གུན་ལག་ལེན་མཛད་དེ་ཁ་རགས་གུན་བཏགས་སེ་བཞུགས་ས་མཛད། གཅིག་དང་གཅིག་གི་བར་ལ་བར་རྒྱང་བོར་ར་མཛད། ཡང་ཕྱག་གུན་སིལ་ལིན་བཞུགས་ས་མཛད། ཡང་རང་མ་ཚད་གཞན་གུན་ནང་ཨི་ནད་ནེ་སྐྱོབ་པ་མཛད། ཇུ་ལེ།